ພິ່ນວ່າກິນເຫຼົ້າມາສາມມື້ສາມຄືນຕິດກັນແລ້ວເດີ ວ່າຊັ້ນ. ນີ້ຄືເຫຼົ້າກົມສຸດທ້າຍ ວ່າຊັ້ນເນາະ. ກໍເຖິງບອກວ່າ ຖ້າເປັນຜູ້ຍິງນະ ເວລາຊິໄປກິນເຫຼົ້າເມົາຢາທາງໃດນີ້ ຕ້ອງໄປກັບຄົນທີ່ເຮົາໄວ້ໃຈນະ. ໄປກັບຄົນບໍ່ໄວ້ໃຈນີ້ ໄປເລີໆເລໆນີ້ ໂອ້ຍ ເຂົາແບກເຂົ້າປ່າ ເຂົາຫາມເຂົ້າປ່າ ບໍ່ຮູ້ເລື່ອງຮູ້ລາວເດ້ແຫຼະເນາະ ຜູ້ລາງຄົນວ່າເນາະ. ອັນຕະລາຍນະ. ອັນນີ້ກໍຄືກັນເນາະ ສອງເກີ ສອງໜຸ່ມ ເພິ່ນເປັນເພື່ອນກັນ ເປັນສ່ຽວກັນ ເປັນເພື່ອນກັນ ເພື່ອນຮັກກັນເນາະ. ກິນເຫຼົ້າສະຫຼອງອີ່ຫຍັງກໍບໍ່ຮູ້ດອກ ຫຼືວ່າອົກຫັກເຮົາກໍບໍ່ຮູ້ເນາະ ເພິ່ນສະຫຼອງຫຍັງກໍບໍ່ຮູ້ເນາະ. ກິນກັນ ໂອ້ຍ ເມົາບໍ່ຮູ້ເລື່ອງບໍ່ຮູ້ລາວ ພີ່ນ້ອງເອີຍເນາະ. ເປັນເພື່ອນຮັກກັນເນາະ. ຫຼັງຈາກກິນເຫຼົ້າເມົາບໍ່ຮູ້ເລື່ອງ ຕ່າງຝ່າຍຕ່າງກໍແຍກຍ້າຍກັນໄປບາດນີ້ເນາະ. ຫຼາຍອາທິດຜ່ານມາພີ່ນ້ອງ ຫຼາຍອາທິດຜ່ານມາ ໜຸ່ມທິດເນາະ ເພິ່ນກໍເລີຍໂທມາຫາໜຸ່ມຊຽງ ເພິ່ນເປັນເພື່ອນຮັກກັນເນາະ. ໜຸ່ມທິດກໍເລີຍໂທມາ ຊຽງເຮົາເດີ ຂອບໃຈຫຼາຍໆເດີ ເພິ່ນວ່າ ທິດວ່າ ທີ່ໂຕດູແລເຮົາມື້ນັ້ນນະ ທີ່ໄປກິນຢູ່ບ້ານໂຕນັ້ນ. ບໍ່ເປັນຫຍັງ ເປັນເພື່ອນກັນ ເພິ່ນວ່າ ເຮົາມີເລື່ອງຊິມາສາລະພາບກັບໂຕ ວ່າຊັ້ນ. ເລື່ອງອີ່ຫຍັງ ຊຽງວ່າ. ຄືຈັ່ງຊີ້ ຊຽງເອີຍ ວ່າຊັ້ນ ມື້ທີ່ເຮົາໄປກິນເຫຼົ້າບ້ານໂຕ ເຮົາເມົາ ເມົາ ເຮົາໄປມີອີ່ຫຍັງກັບນ້ອງສາວໂຕ ເຮົາຂໍຮັບຜິດຊອບເດີ ວ່າຊັ້ນເນາະ. ໜຸ່ມຊຽງວ່າ ຮະ ວ່າຈັ່ງໃດນະ? ເຮົາບໍ່ມີນ້ອງສາວເດ້ທິດເອີຍ ເຮົາຢູ່ກັບຍາຍສອງຄົນ ວ່າຊັ້ນເນາະ. ອັນຜູ້ທີ່ ຮະ ດັງກວ່າໝູ່ຄືໜຸ່ມທິດ. ສ່ຳພໍດອກ ຊຽງວ່າ ຍາຍເຮົາໂລດຖາມຫາແຕ່ໂຕ ວ່າບັກທິດມັນບໍ່ມາທ່ຽວບ້ານເຮົາອີກບໍ່ ວ່າຊັ້ນ. ຍາຍເຮົາໂລດຖາມຫາໂຕຊຸມື້ຢູ່ ສ່ຳພໍດອກ ວ່າຊັ້ນເນາະ. ໂອ້ຍ ຊ່າງວ່າເນາະພີ່ນ້ອງເນາະ ເຫຼົ້າກົມສຸດທ້າຍ ວ່າຊັ້ນເນາະ. ສ່ຳພໍດອກ ຍາຍຖາມຫາຢູ່ຊຸມື້ ຊຸມື້ຢູ່ຊັ້ນເນາະ. ລາຍການ Flora Network ພີ່ນ້ອງຄະ ຂອບຄຸນທຸກເຄືອຂ່າຍ ທຸກສະຖານີ ກັບການເກາະສັນຍານລາຍການຂອງເຮົານະຄະ ດີເຈຫຍໍນະຄະ Flora Network ຄ່ະ. ສະຕຣີຊະນິດແຄບຊູນ ຕຳຮັບຢາແຜນໂບຮານທີ່ຢູ່ຄູ່ຄົນໄທດ້ວຍຄຸນນະພາບມາຢ່າງຍາວນານ. ຢາຟລໍຣາ ເປັນຢາຟອກເລືອດສຳລັບສະຕຣີປະຈຳເດືອນໄມ່ປົກກະຕິ ປະກອບດ້ວຍຝາງ, ວ່ານສາກເຫຼັກ, ຢາບໍ່ເທົ້າ, ໂກດຫົວບົວ, ພລິກໄທອ່ອນ ແລະ ຕົວຢາອື່ນໆ. ຢາຟລໍຣາ ຮັບປະທານງ່າຍ ຄັ້ງລະ 2-3 ແຄບຊູນ ວັນລະສອງຄັ້ງ ຫຼັງອາຫານເຊົ້າເຢັນ. ຢາຟລໍຣາຊະນິດແຄບຊູນ ສຳລັບສະຕຣີປະຈຳເດືອນໄມ່ປົກກະຕິ ເປັນຢາຟອກເລືອດ ຊ່ວຍຂັບນ້ຳຄາວປາໃນສະຕຣີຫຼັງຄອດ ມີຈຳໜ່າຍຕາມຮ້ານຂາຍຢາທົ່ວໄປ ຈາກຫ້າງຂາຍຢາເທບປະທານພອນ ຈຳກັດ.